ኬረን ሰእዮብ። እላ ክርንኩም ክርን ሰእዮብታ። መርሐበኩም፣ ሓይሳም ወሓይሳት መተንሴትና፣ ክህሌኩም ክፈጽመንኩም፣ ምስል ኡስታዝና ሙሴ በኺት ንወዴ ለህሌና፣ ህጅክ ለተአተላዊ ህሌት። መርሐበከ ኡስታዝና ሙሴ፣ ክፈጽመንካ። መርሐባ ግሩም ዓድል ወሊ፣ ከፍ ኣስማንካ፣ ኩሉ ደሓን? አልሐምዱሊላህ። ደሓን ኣስማንካ? መርሐባ፣ መርሐባ፣ ኩሉ ግሩም፣ ተማም። ግሩም። አልሐምዱሊላህ። ከገደም እዚ እለ ኢበተ ህጅክና፣ ቀደም ኢታትና ሽዋያ ለህጅክና መእተይ ግልው ደግ ተሓዘ። ተፈደል። እግል መተንስያትካ በህለት፣ መተንስያትካ ትልትሃገ እዚ፣ መተንስየት ሬድዮ ሰእዮብ። አነ ወዓድል ወዴ ለህሌና በስ ህጅክቱ በህለት፣ ከርስ እንደ እቴና እንተሃጀክ ይህሌናን። ከዲብ ህጅክ ክል ወክድ፣ ብሽልት ይትረክብኒ። ህጅክ ህጅክቱ። ወከርስ እቴካ ምን ገብእ፣ ምን ህጅክ ወኬን ከርስ እቴካ ምን ገብእ ብሽልት ትረክብ። ከአነ ለፈክ ለናይ፣ ዓድል በህለት ወርሕ ሰማን ጀርመን ጋይስ እንደ ህሌኮ፣ እቱ ትራካብነ ወእቱ ክምሰል ራካብነ ሽዋ ሐመምኮ ከዐልኩ። ደዋ ህቤኒ ወላ ደዋ ሰኒ ናፍዔኒ። ከላ ፈኩ ባዝሐ ዲቤ ዐባ እቼ። ከዲኢኮን አነ ዲብ እሊ ዕምር እለ እዜ አወል ዕምር ጌሳ ወብዕድ መህየት ለክምሰሉ ዕምር ሐቆ ገይሰ ሕማም ሀለው ጽማም። ከበህለት ብሽልት ኢረከብኩም ምን ገብእ ትጽበጦትና ሓሪት ዮም እንሻላ፣ እንጠርቀኩም ወክንክሕሰኩም። ውትለኩም ሰሉመ ሄኒ አዳም አበራ ምን ገብእ ድያነት ቱ ለገይስ። ካቲመ ሰኔት ለህበኒ ልብል። ከክምራጀ ሄኒ እተ ሲያሰት ምን ገብእ ውሊ ለመስል ብዕድ፣ በህለት ለድያነቸ ሰበት ይሳምሕ ህሌ ሽዋያ ፍንገ ፍንገ እንደ ገእኮ እግል ተሃጌቱ። እሊ ግበእ ዲኮን ገሌሁ ሀላ ህዬ ክም ታሪክ ግናምጽኦቱ። ወለ ሲያሳትመ ምን ይገብእ ክም ታሪክ ግናምጽኦቱ። ከምን ለዐል ለዐል ቱ በስ ንትሃጀክ ለህሌነ። ወምን ለዐል ለዐል ክምሰል እቤ ሄኒ፣ ብሽልት አለቡኒ። የምክን ምንዬ ብዙሕ ለትጻቦረ ህለ ገብእ። እም ለተጅሪብ ሰበት ሀለ እግልዬ ብዙሕ ትጻቦሮ። ከለ ሕድት ክም ብዝሕት ዐሉበ ግና፣ እበ ትቀደረተነ፣ በህለት፣ ኩሉ መ ምን ነዓምም ወኩሉ መ ምን ነተምም፣ ብሑድ ሑድ ገለ ገለ፣ ረአስ ኮር እንደ ሐሬነ ግን ንትሃገ እቡ እብ ሐጪሩ። ክመ ተጅሪብ ናዬ፣ ክም ለእሉ በለ ምዕል ለተጅሪብ ናዬ ብዙሕ ቱ፣ ዕልም እንደ ይገብእ ተጅሪብ። እሙ ምስል ብዝሓም፣ ኢትዮጵያ እንደ ህሌኮ ምስል ብዝሓም፣ እብ ጅንስ ጅንሶም ገባይል፣ ምን ጅንስ ጅንሶም ገባይል ለትወለደው ምስሎም ሸቂኮ፣ መረ ምሁራም ወብሹላም፣ ጀነራላቶም ምን ገብእ፣ ሚኒስትራቶም ምን ገብእ፣ ከትመሀርኮ ምኖም ብዙሕ ትመሀርኮ ንኡሽ እንደ ህሌኮ። ወሐርመየ በክት እንደ ረከብኮ ዲበ ዐዶታት ዐረብ ሄኒ ምስል ሰብ ሰልጠት ናይ ገሌሀን ዐዶታት ዐረብ ራከብኮ፣ ክሱሰን ዲብ አፍሪቃ ምስል ኦሮ ማርሓይ ናይ አፍሪቃመ ህዬ ርኩብ ዐልኮ። እሊ እትላ መጽእ ወክድ ግንሽሖት ከሙ በህለቼቱ፣ ለለመድ ሀላ፣ ከለመድ ለቡ ዲብ አዳም ብዙሕ ትጻበር ምኑ። እሊ ልግበእ ዲኢኮን ኢረኪብ ዓፍየት ወብዙሕመ ህዬ ብዙሕ ወራታት ሀለ እግልዬ፣ ወለዓፍየት የት ለክምሰሉ እለ ንያትካ ተሓጭራ። ከበስ እሊ ፍንጌዬ ወፍንጌ ወሊ ዓድል እንወዴ ለህሌና አማነትኩም ክም ብሹል ወክም ዐባይ ገዛፍ እግል ትረኦ ግና፣ እትዐልጠጠኩም። አዘ እትዐልጠጥ ምበህለቱ እብ ትግሬ እትፋኔኩም በህለቱ። ክለ ቃል እላመ ህዬ ግንል ማዳ ሀለ ግና። ወክሱሰን ፍንጌ ወፍንጌ ዓድል ወልዬ ለህጅክነ በስ ለትግረ እግል ተትዓመር ትትገበይና። ወለ ትግረት ነዓምረ እብ ጅንስ ጅንሱ ረአስ ግና አምጽእ ሀለ ግና። እቡ ግንትሃጌ፣ እቡ ግንትሃጀክ። ለረአስለ ኮርኦ ረግአ ምን ገብእ፣ ብዙሕመ በህ ኢልብልኒ። ከሀም ሓጃ፣ በስ ለህገይት፣ ለህግያ ትግረ ለሉቃትነ ግዲት እብደየቱ። ወለ ክድመት ወለ ጅርበት ናይ ዓድል ህቱቱ፣ ህግያለ ትግረ እግል ኢትብደየቱ በስ ለናይ ሆመት ወቃመት ወአናመት ለክምሰሉ በህለቼቱ። ከበት ቀደረተኒ በህለት ለዕምርዬ ለእጅዞ እግልዬ እበ ትቀደረተኒ፣ እብ ረአስ ረአስ እንደ ወዴነ ሑድ ሑድ እንደ ዝክር አበነ እግል ንትሃጌ ቱ ከገድም ሳምሑኒ እብል። አዘ እተ ቁም ነገርነ ንእተ ገድም ዓድል ወለ እተ ህጅክነ ንእተ። ህጅክነ እግል ንእተ ቱ፣ ላኪን እንተ አወል ሸይ ናስ ሸባብ ቱ ለህሌከ። ዐጀዝኮ ኢቲበለና፣ ንሕና ብዝሕት ንሐደ ምን ከሌና፣ ወናስ ሸባብ ቱ ለህሌከ፣ ወአነ ኖስ በዲር ሙሴ በኺት እንደ እንሰምዕ፣ በዲር እንሰምዕ ዐልነ፣ ወአዜ እሊ ሙሴ በኺት ከፎ እግል ለጽንሐኒ ትገብእ፣ ከፎ እግል ረአዩ ትገብእ እንደ እብል፣ አምን ለእግለ ረኤኮ ከም እንቅባል እሊ ወልዱ ትብል ዐልኮ። ማሻአላህ ወተባረከላህ፣ ሸባብ ህሌከ፣ ሐተ ነቢ ህሌከ፣ ያኒ። ለገሮብ ክምሰል ላኪን ለከርስ ጋይስ ገብእ። ኢንሻአላህ፣ አብሽርከ፣ ሸባብ ህሌከ፣ አነ ብዝሕት ንሐደ ምን ከሌና። ኬርካ ትብዛሕ። አይወ። ኬርካ ትብዛሕ። እንሻአላህ፣ ያኒ፣ ህጅክና፣ ህጅክታ፣ ወኩሉ ብህጅክቱ ለመጽእ፣ እንደ ተተሃጀክቱ ለመጽእ፣ ወሕናመ ክመ ለብዲር ቤልናሃ፣ እትሊ ላይፍ እንዴ ነአተ፣ ዲብ እሊ በርናምጅ እንዴ ነአተ፣ ሕነ ስያሰት ዲበ ኢኮን። ሕነ ለሓጀት ፍላን ንሰአል ምንመ ዐለት ክን ዐለት ወክን ዐለት። ክመ ነፈር ምስል አቡሁ ልትሃጀክ ለህላ፣ ምስል ሑሁ ዐቢ ልትሃጀክ ለህላ፣ ምስል እስታዙ ልትሃጀክ ለህላ፣ እስታዝ ዶል ዲቦ ፈስል ለአተ እግልከ ወቅት ሐቆ ወቅት ቡ ዝያደት፣ ያኒ እሊ ወዴከ፣ ያኒ፣ ፋግዐከ ብዲር ክን ዐነ ነአይሽ እንደ ዐነ ክን እንደርስ ዐነ ለድራሰት ከፎ ክምሰል ዐለት መዓልሚን ከፎ ወዱን ዐለው ከፎ ህጅክተ። ወሕነ ናይ በዲር መ ዐለ ዲቡ ተ ለንትሃጀክ ለህሌነ፣ ወእንሻአላህ፣ ያኒ፣ እግሉ እንዴ እንካይድ፣ እግል ኒጊስ ቱ። ወአዜ ሕነ እተ ቴለልነ እግል ንእተ ክመ ለቤልካሀ፣ እተ ሐልፈ ወቅት አው እተ ሐልፈ ክፋል ትምትም አበልናሀ ዐነ፣ ዕንዋን ኦሮ። ርእስ ኦሮ ትምትም አበልናሁ፣ ህቲ ህዬ ብክሱስ ነፈዕ ዑስማን ለከስስ፣ አብዕብነ ነፈዕ ዑስማን ለከስስ እግል ሉቀት ትግሬ ለወደየ መሰባሉ ወእግል ዐቦት ትግሬ ለወደየ ቀሳይድ ሽዕር ልግበእ፣ ክታበት ልግበእ፣ ኩሉ እብ ዕሙቅ ጅወ እንደ አቴነ ኢተሃጀክናኒ። ነፈዕ ዑስማን እብ ዕሙምያት ዲቡ ተሃጀክና፣ ወነሰአልኮከ ነፈዕ ዑስማን ኖሱ ሚ ጅንሳይቱ እቤለከ ከዲበ በጠርና። ወአንተ ለሰአልኮከ ምና ሚ ጅንሳይቱ ለአምር ሰኒቱ እብ ዕሙምያት፣ ላኪን ፍላን ቱ ወድ ዕላን ቱ እሊ እግል ኒበል እንዴ ገብእ እግል አምር ወግን ፈአነ እሰምዕ ዐልኮ ለነፈዕ ዑስማን እናስ ሕዳረባይ ቱ። ዲብ ምድር መንሳዕ ነብር ዐለ፣ ዲቡ ትወለደ። እለ፣ ያኒ እለ ሰበት ሰምዐኮ። ሰልፍ እስኪ ዲብለ እተ ግና ወአንፈዕ ዑስማን እለ ፍርሰት ካፊት እግልከ እግል ሀባቱ። ፈምግድ ቲበለናቱ ወከፎ ግድ ዝያደት ግድ ትሽረሕ ግናቱ፣ ሕላዩ ልግበእ ለእግሉ ለክትበት ለእግሉ ከትበ ለሕላዩ ለእግሉ ቤለ። ፈትፈደል ፍርሰት እግል ሀበካቱ ኡስታዝነ ሙሴ። ግሩም። በገ ነፈዕ ወድ ዕትማን ክምሰል ለትቤ፣ ሕዳረባይ ቱ አና ክምሰሉ ሰምዐኮ። ወሕዳረብ ዲብ ኩለ ህሌት ማሻለ ገቢለት ዐባይ ተ፣ ዐባይ ገዛፍ ተ። ወህቱ ኖሱ ጁከት ትትበሀል። ጁከት ወለት ዕትማን ትትበሀል። ለወልደቶ ሐደምበስ ወጨዋይ ለልትበሀል ብስሕቸ ዐለ። ብስሕቸ ዐለ ከእበ መውላድ መወልድ ሕነ። ጁከት ሕቶም ዐለት እግል ከረ ናፋዕ። ወእትለ ክምሰልሁ ሑሁ ኦሮ መን ዐለ መስለከ ዕጄል፣ ወለ ጁከት እግል ዕጄል ሕቱተ። እግል ዕጄል ሕቱተ ለብእስ ለዘማየ ለወልደት በህለት ቱ። ከናፋዕ ወድ ዕትማን አቡሁ ናፋዕ እናስ ሔልያይ ወኬኒ ሻዕር ዐለ። ዲብ ዐድነ እዘ መሰለን ሀለው እግለ ሽዕር እብ ቃነ ወክ እብ ዜማ ለለሐሉ ኦሮ ምኖም ክምሰሉ ዐለ። ወመን አምር፣ ንኡሽ ዐልከ ለስለይ እሊ ግበእ ኢኮን ለለአሙሮ ብዝሓም ሀሉ ዕጨት ሕና ልበሀል ዐለ እናስ ዲብ ከረን። ዕጨት ሕነ በስ ኖሱ ማጽኦ ዐለ ለሕላይ። ከአቡሁ እግል ናፋዕ ወድ ዕትማን ክምሰሉ ዐለ ልብሎ። ወናፋዕ እተ ሐንቴሁ ዐበ ክምሰል ትቤ፣ አቡከ ወእምከ ትዳግሞ እግልከ፣ ወክ አቡከ ትዳግም እግልከ፣ እተ ሐንቴሁ እንደ ገአከ ተተንስዮ ወትሰምዖ። ከናፋዕ ብዙሕ ትናፈዐ ምኑ ምን አቡሁ። ወሐር ሑሁ እግል ናፋዕ ዕጄል ልቡሎ፣ ጭቀ ናይ ሕዳረብ ዐለ ዲብ አርድ ማንሳዕ። ህቱመ ለክምሰሉ ሔልያይ ዐለ ልትበሀል። ሐተ ዐባይ ሕሌት ሓሊቱ ልግበእ ዲኮን ለሕሌት ሑድ ረከብኮ ምነ፣ በስ ለረአስለ ኮራ እግል ሑሁ ለሐላያታ፣ እግል ናፋዕ ሑሁ ለሐላያ። ከም ትብል ለረአስለ ኮር በህለተ ክእነ ልብል፣ እንቲ በሐር ሚ ተሐገዝኪ፣ ከናፋዕ ወድ ዕትማን በልዐኪ፣ ምን ዓሳታት በሐር ከእፎ እግለ ሐሬኪ እት ለልብል ዐባይ ረያም ሕሌት ዐለት እግሉ። እለ ሕሌት እለ በት ቀደረተኒ እግል ሒዛያቱ ከሓሪትዮም ዲብ ህጅክነ እግል አምጽአቱ። እሊ ምን ተ ዘሊ? ያኒ እሊ ዕጄል ቱ? እሊ ዕጄል ሑሁ እግል ናፋዕ ወድ ዕትማን ቱ። ሑሁ ቱ እግል ናፋዕ። ወእሊ ዕጄል ሑሁ እግል ናፋዕ ወድ ዕትማን ውላድ ዐለው እግሉ፣ ምነ ውላዱ እግል ኦሮ ለስም እግል ኢትብደ እንዴ ቤለ ናፋዕ ሳሚሁ ዐለ። ናፋዕ ወእሙ ላቱ ሐጃጀ ትብል ዐለት፣ እሙ ሳሮ ዐለት ለናፋዕ ስም ናይ ተላክመ ሰበት ተ ናይ ሐሙሀ። ወለ ናፋዕ ካልኣይ ናፋዕ በለቼት ወግዳግማዊ ናፋዕ ወድ ዕጄል ወድ ዕትማን ምን ቀዳማይ ክፈል እስክ ሳድስ እት ገለብ መሀራ። ወምኑ ሳምናይ ወሳብዓይ በለዛ ፕራይቨት ስኩል ተዐለ ናይ ምስዮን ስኮላርሺፕ ሃይባም ዐሎ። ወሐርመ ምን ታስዓይ እስክ 10ይ ኢቫንጀሊካል ሴኮንደሪ ስኩል፣ ቱመ ፕራይቨት ስኩል ትለዐለ። ወእት 10ይ ክፈል ሐድገዩ። ከእትሊ ባርካ፣ ክም ሐኪም ጋብእ ዐለ። እበር ወገሌ ረግዝ ናፋዕ ወድ ዕትማን ልቡሎ። ገቢለት ቤን ዓምር ኩሎም ሰኒ እሙሮ፣ እሙር ዐለ። እስክ ሰነት ከም ቱ እሊ ኡስታዝና? እስክ ሰነት ከም ቱ እሊ? እሊ እስክ ሰነት፣ እስክ ለሐልፈ ቀደም 3 ሰነት፣ እዘ ቀደም 3 ሰነት ዋፋ ሰምዐኮ። እሊ ወድ ዕጄል ቱ እሊ? እሊ ገድም ወድ ዕጄል ቱ፣ ናፋዕ ወድ ዕጄል። ነፋዕ ወድ ሑ እግል ነፋዕ ቱ። አይወ፣ ያ። እዘ ዕጄል ሑሁ ቱ ኢኮን እግል ናፋዕ፣ ወለ ናፋዕ ስም አቡሁ እንደ ነስአ፣ ወድ ዕጄል ቱ። ወዕጄል ህቱ ጭቀ ናይ ሕዳረብ ዐለ ዲበ መንጠቀት። ናይ ሕዳረብ ዐለ ዲብ ዐድና፣ አይወ፣ ገለብ ጭቀ ናይ ሕዳረብ ዐለ ተእርድ ማንሳዕ። እብ ትግረ ጭቀ ትበህል ወላ ዕምደት ትትበህል መሰለኒ? ጭቀ ገድም ጭቀ እምብሎ ወጨቃቂት እምብሎም ጭቀ ቱ ልትበህል፣ ክመ በስ ትግርኛ ሐቴ ቱ። ክመ ዕምደት ትብል፣ ክመ አው ህየ ክመ መስኡል ናይለ ቀቢለት፣ ሼክ ቀቢለት ትብል። በስ ክምሰሉ ቱ፣ በስ ክምሰሉ በለተ። ጭቀ እምብሎ ሕነ። ወሐር ምን ጭቀ ወለዐል ገድም ለሹም ወከንቴባይ ሀላ ኢኮን። ክምሰሉ እንደ ቤለ ገይስ ለሺመት። አደ እንሰር በጠር እግል እስኪ ቀደም 3 ሰነት ለሞተ እሊ፣ ወድ ዕጄል ቱ። ወድ ዕጄል ቱ፣ ናፋዕ። ነፋዕ ወድ ዕጄል። አይወ፣ ገለ ምነ ዝርየት ገለመ አትረፈ። ውላድ ነፋዕ ወድ ዕጄል። ውላድ ሀለው እግሉ ገሌ? ገድም የአመርኮ ለእግል አመርደያት ሐሪት ዮም የአመርኮ። ናም፣ ናም። የአመርኮ። ምምስል ለትምህር። አይወ፣ ግን አምረ ያኒ ወድ ዕጄል ዲብ በርከ አይ በለድ ነብር ዐላ፣ ያሬት እግለ ወአመርነ። አነ እስረቱ ለዓኢለቱ ግና ለዕጨት ህሌት ወለ ህሌት፣ ያኒ። አማንካት፣ አማንካት። በስ አነ እክድ እግልካ ቤን ዓምር ሰኒ አሙሮ። ገባይል ቤን ዓምር ኩሉ አሙሮ። ምምስሎም ብዙሕ ሻቃት ከሰላ፣ እታ ምባረካት ከሰላ፣ ምን ከሰላት ባርካ ለትቀባብል ዐለ ልብሎ። ምነ ሐኪም መስል እንደ ገብአ እበር ረግዝ ወደዋታት ህይብ ዐለ ልብሎ። ከግድም ለሰእዮብ ቱ ኖሱ ሰእዮብ ሰኔት፣ ያኒ አዳም አሰሩ አሰረዩ ምን ገብእ ሙምክን፣ በርከት ሙምክን ረክቡ ቀድር፣ ያኒ ለእስረቶም ለዓኢለት። ተፈደል። ያው ሕፃን ሻጥር ዐላ፣ በስ ለስም ሌጣ ይነስአ፣ ለስም ሌጣ ይነስአ። አልአወል ፈግር ዐለ ለተዕጅብቱ። መረ መረ ምህሮ ፈዳብ ዐለ። ወለጠባይዑ ከጃል ዐለ፣ በስ ከጅል። እዘ እተ ክላስ ዲብ ትርኤ እንደ ህሌካ፣ እተ መድረሰት ብዙሕ ኢልትሃጌኒ። ወሓር አልአወል ፈግር። ናም። ወመረ ምህሮ መረ ፈዳብ ዐለ። መረ፣ መረ፣ መረ ፈዳብ። ከጃል ወፈዳብ ዐለት ምህሮ። ከለ ናፋዕ ትብል በስ ለሐንገል ወለሸጣረት ናይ አቡሁ ዋርስ ዐለ እግል ኢበል እቀድር። ተማም። ገሌ ምነ ቀሳይዱ ገሌ ይምክን ያኒ እግል አዜ ይሀለ እግልካኒ ጠብዓን እግል ዶል ሓሪት፣ ምነ ቀሳይድ ናይ ነፋዕ። ናፋዕ ወድ ዕትማን፣ ለቀዳም ናፋዕ። አይወ፣ ለቀዳም ነፋዕ። ለቀዳም ናፋዕ ሰኒ፣ ናፋዕ ወድ ዕትማን፣ ምን 125 ወለዐል ለገብእ አድጋማት ሰብ በዲር። አድጋማት ሰብ በዲር፣ ዲብ ሕድ እንደ ከምተተዩ፣ እሊ አድጋማት እዘ ለላ ጽውጽዋይ ልቡሎ እብ ትግርኛ። ዲብ ሕድ እንደ ከምተተዩ፣ እግል ሊትማን ሀበዩ ወሊትማን ዲብ ክታብ አፍገረዩ። ወበርዱ ብዕዳምመ ዐለው እግል ሊትማን ገሌ ለሀበዎ። ከምኑ ገሌ ምን እናቅም ወክ ምን እቀርእ እግልከ፣ እግል እቀርእ እግልከ፣ እግል እቅረእ እግልከ ምን ሐዜ፣ እግል እቅረእ እግልከ ሐዜከ። እተ ሚ ተመስለከ፣ ታሪክ ለድግም ክም እንዴ ልእበ ድግም ጽውጽዋይ ቱ፣ ጽውጽዋይ ወኬኒ፣ አይ፣ እብ ትግርኛ በስ ጽውጽዋይ። ጽውጽዋይ፣ ጽውጽዋይ፣ ያኒ ህጂ ድግም፣ ድግም ድግም እምብሎ ሕና፣ እብ ትግርኛ ድግም እምብሎ። በገለ ድግም እት ክልኤ ልትከፈል፣ ናይ አማን ድግም ሀለ ወናይ ፍናን ድግም ሀለ። አይወ። እሊ ናይ ፍናን ድግም ገድም፣ ድግም ሐሺል ወከራይ ትብል፣ ድግም ሐርማዝ ወድግም ናሽ ከልብ ንሕነ ዳጉሙ ግን አለው ግን ንስከብ። አይወ። አይወ፣ ዳጉሞ ግን አይወ፣ አለው ግን ዳጉሞ ግን፣ አይወ፣ ግን። ወለስደይ ንአይሽ እንደ ህሌና አማን መስለና ዐለ ከንትፈከር። አብ አማን መስለና ከ፣ አይወ። በጋ ምን ልብል፣ ድግም ህመም ክም አበራድ እብል። እዚ እቤር እበ ትግርኛ ግንዳብ በህለቱ፣ አበርኮ ገንደብኮ ትብል። አይወ። በጋ ክነ ልብል ህመም ክም አበራ አንጃቡ ትሸረፈ ምኑ ወሕያይት ከደን ወዐጣል ለቀትሉ ብኢ ረክበ ልብል። ወብዕጾ ቀፍ ወዳ፣ ዕጾ ዘሰፍራት እብ ትግረ። ወክነ ላቅፍ ዲብ እንቱ ስፍሩይ እት እንቱ በህለቱ። ዐጣል እተ ስምጡ ፍሩር ረአ። ወእግል ኢልቅተል ምኑ እብር ምን ዐራቡ አንጃብ ኢረክበ ልብል። ወለ በዲር ረበዕ ዲብ እንቱ እንደ ዐጣል ቀትለ ባልዑ ለዐለ ስጋ ፋቅዳ፣ ክእት ልግሄ እለ ሕላየት እለ ቤላ ልብል። ወአና ልብል፣ ወናሊት ድሪት፣ አበርኮ ምኑ ስጋ ለጠሊት፣ ክልኤ ክልክልኦት ወክልኤ ትዊት፣ ልብ ወለ ከብደት ድሪት፣ ቅምጅለት አምዒት እት በልቀት ክሪት፣ እት ልብል ሐለ። እሊ ገድም እብ ትግርኛ አስተማሰለ ልብሎ። ነፍሳት ቃሻ ማያ፣ ቀሺም አበ ቃሻሻ። ወለ ዐጣል፣ ወለ ዐጣል እተ ድዋሩ ልስሐቅ ወልተልሄ፣ ወእለ ክምሰል ቤላ ነፍሱ ሐልፈት፣ ነፍሱ ጌሰት ሞታ ልብል፣ አንተሃ ልብል። ከምነ መሰል ፈግረት እብል፣ ወለ መሰል ህመም ምን አብር ዐጣል ልተልሀቡ ልብሎ ልብል። አዘ እሊ ገድም ክም ለህመም ክም አዳም ወለዐጣልመ ክም አዳም እንደ ወዳ፣ እላ እንደ ወዳ ለሔልያይ በህለት ወክለ ዴግማይ እላ እንደ ወዳ ፈትበዩ። እብለ ሰኣል ህሌት እልከ ምን ገብእ ግሩም፣ እለ ሊገአተ ዲብ ብዕድ ንሓልፍ። ነተላልህ፣ ነተላልህ። አዮ ግሩም፣ በገ እትለ አዜ ወናሊ ድሪት ቤላ። ናሊ አዜ ስም ናይ ጠሊት ተ ወድሪት፣ ናሊ ድሪት። አስማይ ዐጣል ወአስማይ አሓ ክምለ ሊቀዌከ አስማይ ንሀይበ ኢኮን፣ ወለት ከበሰ ወለት መታሕት። ከቡት ናሊ ድሪት ለቤለያ። አዜ ሄኒ፣ ሐቴ ሕሌት ህሌት ወህተ ሚተ እለ ናይ አማን ተ ለሕሌት እለ፣ እዘ ለፍናን ኢኮን ገድም፣ እዘ ለድግም ኢኮን። አማን ተ፣ አማን ለተንከበት ለተሐሌት ተ። ወህተ ሰሩረት እሲት መሐመድ ወድ ናሽሕ እግል ሰመራ ልዑል ወድ ግዕዳድ ሐሌት ተ እሲት ተ። በገ በዲር፣ ልእማትና እብ እሰን ሞተ ምን ገብእ ሰሩር ዋድያ እግሉ። ሰሩር ልትበሀል። ወኬ ሽምብር ልትበሀል። እሊ ሰሩር ሚቱ ለእሲት ለብእሰ ክምሰል ሞታ፣ እናስ ፈዳብ ወሓጥር ወሓይስ ዐለ ምን ገብእ፣ ሰሩር ወደ እግል ሐቆለ ቀብር በህለቱ። ከአነ ተዐጅብቱ። እለ ሰሩር አዜ ሙሴ፣ ሰሩር አዜ፣ ያኒ፣ እስኪ ሽወየ ክደ ወሰፍ እግሌ ሐብረኒ ትምት ወደል አነ ዲብ በርካመ ይምክን ከፎ ትትበህል ደፊን አዜ ዲብ በርካ ለልትበህል። ህቱ ደፊን ቱ ማ ብዕድ? በስ፣ ደፊን ቱ በስ። ደፊን ሰሩር። አይወ። ሰሩር፣ ሰሩር። ወእናስ እግል እናስ ከምገ ሸምበረይ ወሽምብር ልትበህል። እግል ማይታም ሌጣቱ ትልገ ወሕላይ ህዬ እግል ሕያያም ወህለው በህለት ቱ ለገብእ። እለ ሰመራ ልዑል ወድ ግዕዳድ ልብል፣ እተ ኬለቦ አደሓ ሐየት አታ፣ ክእተ ዕጨት በአ ልብል። ወሰመራ ልዑል እግለ ሐየት ተዓየረዩ፣ ጸሪፍዎ በህለት ትዕየር፣ ወክም ፋግራ እብ ኮናት ረግዘዩ። ምነ ዕጨት ክምሰል ፋግራ እግለ ሐየት እበ ኮናት ረግዘዩ። ወለ ሐየት ክም ትዳመዓ ሐጥራ ቀጸበ በህለቱ። ከእግል ሰመራ ልዑል ሐከረዩ። ወለሐየት እት ለአካን ሞታ፣ ወሰመራ ልዑልመ ገሌ ክም ተንተነ እብ ለጻልዑ ሞታ። ወእሲት ለዘማሁ ክእነ ሰረቶ ልብል። አዘ ለሐየት ወሰመራ ልዑል ቶም ገድም ዲብ ሕድ ገአው። ሰመራ ልዑል እግል ለሐየት ከፎ ዘሪበቸ ከይድ ቤለዩ። ለአባሽነ በዲር ምን ሐየት ሰኩ ይዐለውኒ። እም እግለ ነፍሶም ክም ሐየት ዐለው በዐለው። ወለ ዲብ ከበሰ ምን ገብእ ወለ ዲብ ማትሐት ምን ገብእ። እናስ ምን ሐየት ሰከ ምን ገብእ ዔብ ቱ ለዐለ ልስሌ። ከበስ ልትባጠሮ ልትካሎሶ ቀትለዎ ምን ገብእ ቀትለዎ ወኢቀትለዎ ምን ገብእ ሄኒ ሞይተ ዐለው በህለት። ከክም ፈዳይባም ልትዐለቦ ዐለው ለስሌ። ከትቀጸበ ከፎ ሐየት ሐየት ረዴ። ከፎ ሐየት ሐየት ደፍር። በስ እሊ እናስ ቀብኢኒ እንደ ቤለ፣ እግለ ሐየት ክም እናስ እንደ ወደ፣ እንደ ሐስበዩ። ክነ ትብል ሰረቶ ለእሲት። ለሀይ ለቅባይ ከሀላ ካየዶት ለሐረቱ፣ ወለሀይ ለከንፈር ኢከሀላ ከፋግረ ምን ለዳብዓቱ። ክለን እለን ሊከሀላ ከኦሮ አተይ እብ ነፍሱ ሰኣልተ። ገሰ እልከ ሐየት ኖስከይ ተባጽዕ፣ ከብዱ ሐጠተ ወድርብዩ ጣቅዕ፣ ሕፉንቱ ክም ለእንጣጥዕ ወመሪርቱ ክም በርበረ ባጽዕ ቴሎ። አዘ እትለ ምትብል ህሌት ለሀይ ለቅባይ ከሀለ ካየዶት ለሐረቱ፣ ወለሀይ ለከንፈር ኢከሀለ ከፋግረ ምን ለደብዓቱ። አዘ ለሀይ ለቅባይ ከሀለ ካየዶት ለሐረቱ ትብል ለህሌት፣ ማዕሌሽ ግሊ ወለ ዐለ እግሉ፣ ግሊ ሳሙሐ ዐለ እግሉ ግለ ሐየት ትብል ህሌት። ወሐር ሰመራ ልዑል ግለ ሐየት ሄረረዩ ኢኮን፣ ተዓየረዩ፣ ከንፈረዩ። ለሐየት ህዬ ለከንፈር ወለዒር እንደ ሳምዐት ቀጸበ ትብል ህሌት። ክም አዳም ተሐስብ ህሌት በህለት። ከበገ እለን ክልኤ ሊከሀላ ከኦሮ እተ እብ ነፍሱ ሚ ትብል ህሌት፣ ለኦሮ ትቀጸበ ምን ገብእ፣ ለኦሮ እግል አስተሐምል ሀለ እግሉ፣ ለኦሮ ከሀላት እግል ልውደ ሀለ እግሉ በህላታት። ለኦሮ ሐፍነ ምን ገብእ፣ ለኦሮ እግል ልብረድ ቡ። እግል ልብረድ ብዲቡ። ከክልኢቶም ሐቆ ዲብ ሕድ ሐፍነው፣ ክልኢቶም ምስል ሞይቶ። ወዛብጥ ክምሰል ለትብል ህሌት፣ ሰመራ ልዑል ሐቆ ሳምን ሞተ በሐክር ናይለ ሐየት፣ ወለ ሐየት ተአካኑ ኮናት ዳምዐ ከሞተ። ከእግለ ሐየት ሚ ትብል ለህሌት፣ ገሰ እልከ ሐየት ኖስከ ኢተባጽዕ፣ ንነፍስኻ ኣብ ሽግር ኣይተውድቃ በል፣ ኢተባጽዕ በህለት። ወኢተባጽዕ እብ ትግረ አባጽዐኮ ኢተባጽዕ። ዲብ መደረት ጠንቀቅ፣ አይዋ። ጠንቀቅ፣ በቃ። ጠንቀቅ ዲብ ሐላክ ኢትእቴ። በስ፣ እታ ሸረክ ኢትእቴ። ከብዱ ሐጠተ ወድርብዩ ጣቅዕ። ሰመራ ልዑል ለከብዱ ሐጠተ በህለት ትርድተ፣ ሳብቱ በህለታቱ። ወድርብዩ ጣቅዕ፣ ድላ ለላክፈት ተዳምዕ በህለቱ። እሞ ለኮናት ላክፈት ኢኮን በኮናት አድመዐዩ። ሕፉንቱ ክም ለተአንጣጥዕ፣ ዐቅል አለቡን ወሰባረት በህለታቱ ለሰመራ ልዑል። ወመሪርቱ ክም በርበረ ባጽዕ ትብል ህሌት። በርበረ ባጽዕ ገድም መን አምር መሪር ገብእ። ከእላ ተለሚተ ስሙ፣ ከእለ ሰኣል ሀለ ከም ሰኒ ለይገአተ ዘተሐተ ነሐልፍ። لا، بس نحلف، أنا بس أدق لك، أنا ما كيف كنا مثل قدام كمان شوية الاستماقر لا. راسل يقول لي بس التلالة يقول لي أنت. አዜመ እሲት ዕመር ወድ ሕሜደ ልቡላ፣ እሲት ለብእሰ ክም ሞተ፣ እግል ብእሰ ለወዴተ ሰሩረት ወለአፍገረተ ለቴሎተ ሰሩረት እንሰምዕ። አዘ ለብእሰ ክም ሞተ ለመስኒሁ ዐለ ጠልመዩ። ጠልመዩ ከኢሻባያ ንበህለት። ወበዲር ለብእሰ እንደ ሀላ ሸብባ ወልርእያ ወሰላም ደሓን ህሌኩም ሰኑ ዕላም ልብሎም ዐለ በህለቱ። ከሕሜት ተ ለሰሩር አዜ። ከም ትብል ህሌት፣ እግል ንሕሜት ወእብ ንስሪት እልከ ሐቆ ጋንሐና፣ ሳምረ እሬማ አባል ወይት ካየና፣ ህቱ ግርዕ ገማሪ ወአነ ሕሉም ዲብ አና፣ ሰኔት ተዐደት ገልገላይ፣ ኮፈ ቤታ ወዐላ፣ አዳዩ ወንኖ አዳምመ ሐቆ ከሸና ትብል ህሌት። ተሐምየ ህሌት ግልሚ ዐዳት ካነ። እዘ ለዕደት ሚተ ገልገላይ ፈታይ በህለቱ ትግሬ። ወዕደት ሄኒ፣ ኦሮ ሐማ ምን ገብእ ምትወድዮ ተዐድዶ። ዝያረት። ዝያረት። ኣይወ፣ አዘ ለዕደት እግል ሕሙም ሌጣቱ። እግል ሕሙም ኦሮ ሐመ ምን ገብእ ዐዴኒ እንደ ትበት ሐምሞ፣ ወፍላን ፍላን ሕሙም እንደ ሀለ አነ ዐዴኒ ትብል። ክምለ እንተ ዐደትከኒ። በስ፣ ኣይዋ፣ ዐዴኒ፣ ዕደት በጽሔኒ በህለቱ። በጽሔኒ፣ በጽሔኒ። ሐመምኩስ በጽሔኒ በህለቱ። እንዴ ተሐምም ለትወድዮ በጽሐት ህቱ በጽሐቱ። ዛይሬኒ በጽሔኒ ክትበል ቀድር። ላኪን ለዐዴኒ መተዐዳይ፣ ያኒ፣ እግል ሕሙም ተ ለትገብእ። በስ፣ እግል ሕሙም በጽሔኒ ዐዴኒ፣ ዐዴኒ ከዐለ ትብል። ወገልገላይ ህዬ ፈታይ በህለቱ። ፈታይ፣ ገልገላይ። ኣይወ። ሐር ዐዳዩ ወንኖ አዳም ሐቆ ከሸና። እዝር እንተ ህግየ ትግረ ማራ ድቅብት ክም ዐለት ወብዝሕት ክም ዐለት ለርኤከ። እዘ ለገደም በደ እሊ ቃላት እሊ። ዐዳዩ ወንኖ አዳም ሐቆ ከሸና ትብል ህሌት። ከሸነ እዘም በህለቱ እብ ትግረ ሞተ በህለቱ። ከሸነ ሞተ በስ አንተሀ። በስ አንተሀ በህለቱ። ኣይወ፣ ሐበት ሐበት። ኣይወ፣ ከለ ከሸነ ግልሚ ትብል ለህሌት ሞት፣ ግለ ሞት ሰረዐ ህሌት። ኣይወ። ኩሙ ነብረ ከሸነት ያነ፣ ኣይወ። ኸላስ እንተሀ እንትሁ የለ፣ በስ በደል ሞተ ትብል ሰረዐተ ለሞት። በስ ከሸነ፣ ኣይወ። ከእለ ሐሌት እግሉ ግለ ብእሰ ሐር ገድም መን አምር ለመስኒሁ ለሕሜት ክም ሳምዓ ሻበ ገብእ እብል አነ፣ በናየ ረአይ። ኣይወ፣ የምክን። ያ፣ የምክን። ያ። አዜመ ሐቴ እሲት አልገዴን እግል ብእሰ ለሰራታ ክነ ትብል ሕሻከ። እት አትኦኤ ገበዩ ብሶቼ ለሕርበት ቀደታ። ተራ ትበል እምብዕዬ ለሸለክ እንደ ዋናታ፣ ለሽክነ ናላይት ምክያት ፈረስ ተብዐታ፣ ለትጋርየ አልገዴን ለሳርከ ሐላንጋ፣ ለተላይ ኢልብሬ ወፈለ መውዒ ሳትራ፣ ለገመል ልትጋዳእ እመ ቀጻፊ ሳጣ እት ትብል እግላ ብእሳ ሐሌቶ በህለት ሕላይ እንዴ ገብእ ሰረቶ፣ ፈቅደቶ በህለቱ። ከለአዳም ለስድ ለሀይ ሐቆለ ቀብር ቱ እሊ ለሰሩር ገብእ ለዐለ። ለሓይስ ክም ሞታ ዎክ ለእሲት ለብእሳ ክምሰል ሞታ፣ በስ እንደ ኤማን ወዴት ከፍ እንደ ትቤ ሰርሮ ወለአዳም ለተንሰ ዐለ። ከእሊ ኩሉ ናፋዕ ወድ ዕትማን ገድም ምን 125 ወለዐል ለገብእ ሕላይ ዲብ ሕድ ከምተተዩ፣ ዲብ ሕድ እንደ ከምተተዩ ካትቡ ቱ። ወእሊ ሌጠ ኢኮኒ በለተ፣ እስኪ እትለ ኡስታዝና፣ እለ እሲት ለአኺረት ደንጎበ ለበዐለ ቀሲደት አልገዴነይት ተቤልከኒ ወላ አልገዴን? አልገዴን። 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 እወ። አዜ ዲብለ እንዴ እንበጽሕ፣ ለሰሩር እስኪ እተ ግንትሃገ። ለሰሩር፣ አዜ ሀና እባና ህግያለ ምን ዓምር በርካ፣ ደፊን ተ እብለከ ዐልኩ፣ ላኪን ምነ ሸርሕ ለእንትልከ አዜ፣ ደፊን ገብእ እግልዬ ህሌትኒ። ለደፊን አዜ ለአንስ መሰለን ሰብ አካነት ዐዘ አካነት ሞት እንደ መጽአ እግል፣ እንደ መጽአ ደፍና፣ በረሰን ዳፍናሁ ወክማ ወልትሃገየ እበ አፎን፣ አልሙሂም ገሌ ሕላይ ቱ ክማ ሰሮር ቱ፣ ላኪን አዜ ህተ ምስሉ ለደፊን ለሓብረ። አዜ እበ ዐረቢ ለመሰል ይምክን ረሳእ ትትበህል፣ ነፈር ሐቆ ሞተ፣ ነፈር ፋርስ ጸንሕ፣ ነፈር ሹም፣ ነፈር ሓይስ ገቢረት ጸንሕ፣ ሐቆከ ኸላስ ኢትትነበል ለእድንየ ርደት በህል መሰለን፣ ቀሳይድ ገብእ ወሸዕር ገብእ ከእሊ እበ ዐረቢ ረሳእ ለትበህል ከበ ትግሬ ዮም ነአምረ፣ ትግረ ሰሮር ለትበህል እለ ዐባይ ኢንፎርሜሽን ተዳም እግል ለአምረ ወጅብ። ፈዲብለ እግል አብርህ እግልከ ቤልኮ ከአዜ እተ አልገዴን እግል ንምጸእ። ጠብዓን እንተ ለሸርሑ ሌካ ለመተንስየት ከማን እግል ምስልና እግል ልታብዖ። እሊ ቅሰስ እሊ ሐጫይር ድግም ነፋዕ ወድ ዕስማን ዲብ አክትበት ለጀምዐዩቱ ዲብ አክትበት ሀለ። እቡ ግን ያኒ እግል ነትአምሮም። አዜ ለእሲት አልገዴኔት፣ ያኒ ለበለድ ለአልገዴን ነብሮ ዲብ ዐለውመ ነፋዕ ወድ ዕስማን መሰለን፣ ያኒ አድጋማት ምን አዳም እንደ ሰምዐ ከጀምዕ ዐለው እሊ። አይወ፣ እሊ በህለት መስለከ፣ ሐር እግል ንምጸእ ቱ፣ እግል እሽርሖ ቱ። ከሰልፍ እት ምግል አቅብል ሐዜ፣ እሊ ለእንስ ለብእስተን ክም ሞተ ጨበል ወድያ ኢኮን ተረአሰን። አይወ። እለ እዘ ብነ ሕነ ምን እምብሎ መስለከ ዘፈን እምብሎ፣ ዘፈን። ዘፈን፣ ኣይወ። ዘፈን ልትበሃል። ደፊን ዘፈን ቱ። ኣከ ዘፈን ቱ። ወእሊ ላኪን ሰሩር ቱ። እንደ ትገሴት ሰሩር ተረሳእት፣ ያኒ፣ ግን ባቃ፣ ለእሲት እንደ ትገሴት፣ በስ፣ ግለ እሲት፣ ግለ አዳም፣ ሰሩር ለአዳም ኖሱ ለሰሩር ክም ሳምዐ በከ ልብሎ። ለአንስ ባክያ፣ ግሩም ባክያ። አስክ ለሰሩር ከልስ ትም ልብላ ወሐር። ኣይዋ፣ አንስ ሀላ ኖሱ ዲብል በለድነ ኢኮን፣ ዲብ ዐድነ ኢኮን፣ ላኪን መሰለን ይምክን ዲብ ኢትዮጵያ ልትበሀል አንስ ሀላ ሰሮር ግሊዳ ግሩሽ ለህዩበ መጽአ በክየ ወለአዳም ለበክየ ምስለን። ኣይዋ፣ ያ። ኣይዋ። ለአዳም ኢተአምረ ዛት፣ ኣይ፣ ለበክያከ እንደ ኢተአምር ነፈር ማይት ለማይት ኢተአምሩ ለበክያከ። ሰኒ፣ ሰኒ። ማል ዳፍዕዋን ወሐረተን ገድም፣ እብ ሐሽም ሐሽም ጋብአ ካናጥራ። ከምልብላ ዋል ዋል ለዛረ ዋል ብቻ፣ ዋል ዋል ለዛረ ብቻ፣ ዋል ዋል ለዛረ ብቻ። ወዓል በስ ግልዮም ግል እለ ሐተዮም ሌጠ ወዓል ልብላ። ከእተርተረት ለሐተት ራፍዕ፣ ለወረ ሐሽም ራፍዕ፣ ወለወረ ከሬ በህለቱ። ከለአዳም ሰኒ በኬ። ለበኬ ለአዳም ምስለ። ኣይወ። ተፈደል። አዜ እትላ ለሰኣል ለተሰአልከኒ እንዴ ነአቴ፣ ናፋዕ ወድ ዕትማን አስማይ ከዋክብ ዐስተር ወምን 275 ለገብእ አስማይ አሓ፣ አስማይ ወርሕት፣ አስማይ ጅንስ አሰይፍት፣ ሰይፍ፣ አስማይ ሰብ በዲር ትግሬ ክም እነ ስምየው ስምካ፣ መትሰላላም ሕድ ለአዳም ሕድ ክም ረክበት ገበይ ወሰብ ምን አንተ ሰኒ ውዕል ሰኒ ምዩይ እሊ መሰላላም ሕድ። ማድሓር ወትለ ኩምሰሬ መራግም፣ ማድሓር ወመርገም ምስል ገይሲ ኢኮን። ኣይወ። ምስል ገይሲ። ከእሊ ኩሉመ እንደ ከምተታ፣ ዲብ አድሕድ እንደ ከምተተዩ እግል ፕሮፌሶር ሊትማን ሀበዩ ወፕሮፌሶር ሊትማን ጠብዓዩ ካምል እብል እግል መፍቀዲ ዕትማን፣ መፍቀዲ ናፋዕ ወድ ዕትማን ልግበእ ልብል። ወትለ ክምሰሌሁ ምን 680 ወለዐል ለገብእ ሽዕር ወክሕላይ እሊመ ሄን ዲብ ሕድ ከምተተዩ ካተባ ከሀለ በህለቱ። ከአዜ እሎም ለሔልየት ወክሳብ ለሽዕር ለአፈርዕት ናዮም እግል እንቀም እግልከ ሐዜ። መሰለን አዜ ምን መንሳዕ ቤተ እብርሄ 66 ናቅምቱ። 66 ነፈር። ምን መንሳዕ ቤት ሸሓቃን 14 ናቅምቱ። ወምነ ዐድ ህብቴስ ሐባብ 20፣ ምን ዐድ ተክሌስ 23፣ ምን ቤት መዓላ ሐምስ፣ ወምን በናሚን ገባይል ወዐዶታት 21 ልብል። አዜ ለሰአልካ ለአልገዴን ለቴልካ ምን በናቢን ሚ ልብላ፣ ምን በናቢን ገባይል ወዐዶታት ልብላ። ከእትለ አቲቱ ወህለቱ። ዲብለ አትያንቱ። አልገዴን ሀለ ዲቦም፣ ብዕድ ሀለ ዲቦም። ኣይወ። ወምኑ ብሊን፣ ብሊን 34 ሀለው። አዘ ለተዓጅብቱ ብሊን፣ ለህግያሆም ብሊንታ ወትግረ ካልአይት ህግያሆም ታ ወትግርኛ ሳልሳይት ታ። ረቢ ሀበዮም ከሰለስ አርባዕ ህግየ ልትሃገው፣ ዐረብማ ልትሃገው ሀለው። ኣይወ። ብሊን 34 ዐለው ሔልየት። እብ ትግሬ ቤለ፣ እብ ትግሬ። እብ ጽሩይ ትግሬ ንሓሉ፣ ግልምጣት ሐቲ ሐርግ ለቅረእ እግልካቱ። ወእትለ ክምሰልሁ እሎም እሊ ድንበዛን ሐርግ ንትሃገ እቡ ቲ ድኢኮን፣ እትለ ክምሰልሁ ትግሬ ልትሃገው ዐለው። ኦሮ ናገት ወድ አክተ ልቡሎ። እቱመ ኦሮ ሔልያይ ዐለ፣ ለሕሌት ናዩ ኢረከብክዋ ልግበእ ዲኮን እግል ሒዛያቱ፣ ወቲ ድንበዛናይቱ ምነ ትግርኛ ልትሃገው ለዐለው ህቱመ ኦሮ ምነ ሔልየቱ ለዐለ ልብል። ከአዜ እትሚ ሰበብቱ ብሊን ትብል ህሌከ ለትብል ሰኣል፣ ምንከ ምን ገብእ ወኬኑ ምነ መተንስያትና ወመተንስያትከ ትምጻእ ትቀድር። አዮ፣ ዲበ ወቅት ለህይ፣ ያኒ፣ ይምክን ወቅት ቀዲም ቱ መተንስየት ልሰአሎ ምና፣ ወእብ ትግረ ለቤለም፣ ያኒ፣ ዝያደት፣ ያኒ፣ ሸርሕ ተአትሐዝየ መስለኒ። ግሩም። ክለ ብሊን አዜ ብሌን ኢኮን ለትትበሀል። ብሊን። ብሊን ለትትበሀል። ብሌን፣ አዘ እግል ኦሮ ብሌናይ ረከብኩ ምን ገብእ፣ ብሌናይ እንተ ቴልከው ምን ገብእ፣ ብሊን አና ተ ልብለከ አማኑ ቱ። አዘ እላ እቡየ ምህሬኒተ አነ ዐድ ክምሰል ደነንኮ፣ እሙ ክምላ ቀደም አዘ እቤሎ ለእቡየ ለዐባዩ መጋርሕ ብሊንታ እሙ። ከብሊን ቱ ልትበህል ጣይቡ ከልብላን፣ ብሊን ግሩም ተሃገ ዐለ እቡየ። ከብሊን እብ ዓመት ስም ናይለ ብሄር ቱ፣ ዎክ ናይለ ገቢል ቱ። ወእግል ሕጻን ብሊና ትብሎ። ወወለት ገአት ምን ገብእ ብሊና ትብላ። ወላ ሉቀት ወኬል ህግያ ገአት ምን ገብእ ብሊን ትትበሀል። ከእሊማ፣ ለመተንስያትና ወክ መተንስያትካ፣ ገድም አዘ መተንስያትና ገብአው ናየ ወናይካ። ከእሊማ ህይ እግል ልትአመር ሀላ እግሉ ብሌን ኢኮን ለልትበህሉ ብሊን ቱ፣ ብሊን ተ ለቃል ብሊን። ብሊን አይወ። ትትበህል። ቡት ብሊን እብላ ለህሌ። ብሊን፣ ትግሬት ጠብዓን ካልእ ሉቀቶም ተ፣ ያኒ አዳም እግል አስተቅረበ ለቡ እናስ ብሌናይ እብ ትግረ ዶል ሐሌ፣ እብ ትግረ ዶል ሸዕር ለአፈግር። ጠቢዒ ቱ፣ ያኒ አዳም እግል አስተቅረብ ሉ፣ ለአኑ ካልእ ሉቀቱ ትግርንያማ፣ ያኒ ለው ብዙሓም እብ ትግሬ ሸዕር እግል አፍግሮ ለቀድሮ ዲብለ ወቅትና ከማን አፍራድ ሀለ። ሰኒ አማንካ ቱ፣ አዜ ብዝሓም ሀለው፣ ክምሰል ለቤለከ ግድም 34 ሀለው። ሀለው። ናይ 34 ነፈር ቱ ዲብ እሊ ለሀላ። አይወ፣ ገለ ምኑ፣ ገለ ወሀብከነ ምኑ። ከገለ ሕሌት ኦሮ ብሊና ክነት ልብል ሐላ ዘበን ጥልያን ትመስለኒ። እግል ከዋጀ ሎሬንሶ ዎሮት ብሌናይ ለሐላ ልብል ወክ ብሊናይ። በጥ ቤለ ሎሬንዞ ቀኒእ ሰአነ ወግሳይ፣ ላሊ ገይስ ሎሬንዞ ሐሸፍ ወደ ክም ከራይ፣ ላሊ ዲብለ ጽልመተ ወአምዕል ጽምእ ወጸሓይ፣ ምን ድመይት ሎሬንዞ ሰኒ ብከ ወከሐሳይ ልብሎ፣ እግለ ኦሮ መስኒሁ ከሐሳይ በህለት ቱ። ሰኒቱ ሎሬንዞ ኢልብለከ ቤሽትያይ ልብል። እግል እትጋመት ሐዜ። ድገም ሐንከን። በጥ ቤለ ሎሬንዞ ሳክበ በህለት ቱ። ቀኒእ ሰአነ ወግሳይ። ላሊ ገይስ ሎሬንዞ ሐሸፍ ወደ ክም ከራይ። ላሊ ዲብለ ጽልመተ ወአምዕል ጽምእ ወጸሓይ። ምን ድመይት ሎሬንዞ ሰኒ ብከ ወከሐሳይ። ሰኒቱ ሎሬንዞ ኢልብለከ ቤሽትያይ ልብል። ከመስለኒ አነ ሎሬንዞ ገድም እባሁ ዋፋግ ኢልግበእ እብልከ፣ ክምሰል ዋፋ ሐላይ እብል መስለኒ። ክምሰል ስሩር ለሸምበር ቤልካ፣ ለአና ዘሊ ገድም ሸምበር ክሊ። ሸምበር ተ። እስኪ ሸምበር ተ ገድም። ወሀብከነ ገለ ያኒ ገቢለት ከነ፣ ይምክን ለሐት ሐተ ቀሲደት ክትህበነ ወቀደርከ ገለ ዲብ ለዘመን ምን ከፌነ ለዘመን፣ አንተ ዮም ከመ በዓል ሰፈር ሌካ። ወቅት ከገዲ ንሳ፣ ያኒ ሸዕረ ምነ ብመንሳዕ ቤት ሸሐቀን ምኑ 14 ህለው፣ ቤተ ብርሄ ምኑ 66፣ 66 ቀሳይድ ጃምዕ ቱ። ገለ ሐት ሐተ ገለ ወሀብከና ይምክን። ያ ግሩም፣ አዜ ክምሰል እቲ በምኡን ወደ መስለካ፣ እተ ካልእ ለህጅክና፣ ምን አይ ፈራዕ ወገቢለት ሐት ሐቴ ንጭብ እንደ በልኮ እንደ አፍገርኮ እግል ንውዴን ከዮም እዘ እንዴ፣ ምን ሓይለት ሐባብ ዐማር ወድ ዕቅባይ ልቡሎ እግል አሓሁ ብዝሕ ፈቴ ዐለ። አይወ። ከሐተ ዶል ለአሓሁ እተርህ እለ ቤለ። ናይ እግለ አሓሁ ለቤለ ሕሌት እለ ቀርእ እግልከ። ምን ህብቴስ ወላ ምን ዐተክሌስ ቱ? እሊ ገድም ሐባብ ህብቴስ፣ ሐባብ ልቡል ለሀለ። ህብቴስ። ሐባብ ቱ፣ ሐባባይ ቱ። ሐባባይ። ከአዘ ልብል እንፈርህ ህሌና፣ አተቃብል ወሓምድ፣ ሀም አለቡ ህሌከ ግርዝ ለነብራ ለትቃምት፣ ለነብራ ለትቃምት፣ ወለክ ቅርሕት ብጎና ሐተ ክምሰል ዓርባይት፣ ዓርባ ጸዓደ ብጎና ወእለ ሰገን ሐዋይት፣ እሊ ገድም አስማይ ናይ ለአሓ ተ ዘትገበዩ። እገር ዐራት ወቄጦ፣ ድርዕት ወልዐ ዖፋይት፣ እሊመ አስማይ ናይለ ንዋይ ቱ። እገር አለበ ወለት ዐርበ ሸግራይት፣ ዋስ አለበ ወናብል፣ ሓነ ሚበ ሐሳይት፣ ሸንገብ ወለት ኤሰሩት፣ አርዋሕ ሚበ ቤዛይት እብ ከራይ ለትሓሰ ዝሙት ልኢኮን ወዛመት ልብል ለሀለ። እግል ኢትዘመት ፈርሀ በለት ምልዓው መረ ፈትየ ዐለ ወብዝሕት ዐለት። ለጸርነ ቀዳምያም ወዱ ዲበ ገናይዝ ቀትሎ ተበህለት። ቀትለት፣ መይቶ ቀትለት። አይወ። ሕናመ ትስኤና፣ እዘ ግላእ ሓሁ ገድም ሰኤት ሀይብ ሀለ፣ ኢንጠልመክል። ሕናመ ትስኤና፣ እኪት ተከንፈር ጥራይ ኢሐሰብ ሀለቱ። ምንዲ ትጸምእ ትስኤና፣ ምን ልትመረግ ሰማይ። ምንዲ ትሰፍረ ትስኤና፣ ዶል ለጾብዳ መባይት። ምን ትዘመት ትስኤና፣ ሕውኩር ልግበኦ ማይ። ጸምአት ምን ገብእ ማይ ነሰትያ፣ ወሰፍሬት ምን ገብእ ሄኒ ሰዓር ነባልዓ፣ ወዘመተት ምን ገብእ ሄኒ ትስአትነ ሕውኩር ልግበኦ ማይ። ለገሌነ እግል ንትሓከር እግላቱ፣ ወለገሌነ ሄኒ እግል ኒሙት እግላቱ ወልብል ሀለ። አርወሐትነ ነህይብተ። አርወሐትነ ነህይብተ በህለት። እንሻላ ሓሪት ዮም ክምሰል ልትቤ። እተ ክፋል ለመጽእ ለህለ እንሻላ ብዙሕ ሃይብነ ህሌከ መሰለን አስማይ ለዐደድ ቱ ለናስአም ህሌና እዴ። ናይላ ሸዓራ ሐት-ሐቴ ከክልኤ ገለግ ዲቡ እግል ትቅረእ እግልናቱ ወምነ ከማን አስማይ ናይ ከዋክብ ወዐስተር ለእግሉ ከትባ ወአስማይ ናይ ሐ ወአስማይ ናይ አስዩፍ ወሰላማት ወመድሐር ወመርገም እሊ ኩሉ እግል ንሕደግ ዲቡት እንሻላ። ሀዘ እንተ በዐል ገበይ ህሌከ፣ ግድም ዮም ለገበይ ጸዕደ ትትሌከ እንሻላ ወአቅባለትከ እግል ንዳግም ትትላ። ሰመ ተንሴትና እትሊ ክፋል ዮም ካስ ብክሱስ እብ ታሪክ ናይ ነፋዕ ወድ ዑስማን እቱ ቱ ለንሐድግ ዐና ወእግል ነተላልዩ ቱ። ለመረት ለሐልፈት ክመ ለቤልና፣ እብ ዕሙምያት ተንኩፋመ ዐልነ፣ ላኪን እብ ካስ ለሐለቃት ለእንትን ነፋዕ ወድ ዑስማን እግል ነአተላልያ ቱ፣ ወአስክ እለ ለጸንሐኩም ምስልነ ነሐምደኩም ወነሐምደከ እስታዝነ ሙሴ በኺት። ዋጅብ። መርሐባ። ተድከረ ስጋዳ ዓርቆ ካባይ ተኪ። ሓይሳም መተንስአትና እተለተለ መውዱዕና بيان الهيئة الوطنية لمقاومة الدكتاتورية بخصوص ذكرى عملية فورتو እግል ንቅረእ እግልኩም ቱ። بسم الله الرحمن الرحيم. الهيئة الوطنية الإريترية لمقاومة الدكتاتورية، الذكرى 13 لحركة 21 يناير المجيدة. في مثل هذا اليوم من عام 2013 ميلادية، شهدت إريتريا حدثا غير مسبوق، ألا وهو ولادة حركة فورتو، التي أوقدت شعلة الأمل في نفوس شعبنا البطل، حدثا تنادت على إثره جماهير شعبنا بضرورة التغيير، ومباركة ومؤيدة للخطوة الجريئة ومبادئها وأهدافها بقيادة القائد البطل الشهيد العقيد سعيد علي حجاي ورفاقه الأشاوس. حركة 21 يناير فورتو المجيدة لم تكن مجرد حدث عابر، بل كانت ضمير الجماهير المقهورة، وأصبحت صوتا لمن لا صوت له في الداخل والخارج، معلنة وبصوت عال رفضها لسلطة العصابة الحاكمة. صرخة جعلت الشعب المقهور تحت سلطة الدكتاتور يردد خلفها: لا لسلطة الفرد والإخفاء القسري والإقصاء والإرهاب والرعب والعنصرية والطائفية. نعم للحرية والديمقراطية والكرامة ودولة المواطنة، دولة القانون والمؤسسات والسيادة فيها للدستور والعدالة. هذا الحدث لا يجب أن يمر مرورا عاديا، بل يجب أن يكون سانحة لتجديد الأمل وبث روح التفاؤل، ورسالة لكل إريتري أن التغيير قادم لا محالة مهما كان الثمن، وأن تجارب الشعوب علمتنا أن سلطة الظلم لا تدوم مهما بلغت قوتها، ولكن لكل تغيير ثمن، وأن التغيير يحتاج إلى استعداد ورص الصفوف وتوحيد الجهود حتى لا تكون مسيرة التغيير باهظة الثمن. تجارب الشعوب في هذا المجال كثيرة، والشعب الإريتري لديه تاريخ طويل في محاربة الظلم والاحتلال، ولكن هذه التجربة تعتبر فريدة عن سابقتها. لذلك تدعو الهيئة الوطنية الإريترية لمقاومة الدكتاتورية كافة الأطراف المعنية بالتغيير بالاستفادة من الموروث الإنساني في هذا المجال والعمل سويا للتخلص من الظلم الذي أحرق الحرث والنسل، وتقديم المصلحة الوطنية على المصلحة الحزبية والمفاهيم الضيقة، وطي صفحة الخلافات وفتح صفحة جديدة للمضي قدما في مسيرة التغيير من أجل شعبنا المناضل البطل. كما لا أن نشيد بالحراك الشبابي ونبارك هذه الخطوة المهمة التي أشعلت فتيل الوعي وحشدت الشباب في شكل مظاهرات منظمة وهادفة في الشهور السابقة عمت مختلف العواصم الكبرى في أوروبا وأمريكا وكندا وأستراليا. كما لا يفوتنا أن نبارك لقادة الحراك الشبابي هذه الخطوة المباركة رغم المصاعب والمحاولات من بعض الجهات لإضفاء صفة الإرهاب أو بعض التوصيفات لوأدها في مهدها. وفي الختام، ندعو أبناء شعبنا الأحرار بالاستمرار في مسيرة التغيير والعمل سويا حتى يتحقق الهدف المنشود. المجد والخلود لشهدائنا الأبرار. الهيئة الوطنية الإريترية لمقاومة الدكتاتورية، 25 يناير 2026 ميلادية. ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።